መርሐባ ብኩም። እት ቀበት ዐድ ወትከለጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ኩሉ አርእስ አክባር። ብቆት ትራፊክ እግል ልትከረዕ ሐሽመት ቃኑን ምህም ክምሰልቱ ሌተና ኮሎኔል መሐሪ ንጉሴ ትላከ። ዲብ እስብዳልየት ዐዲ ቀይሕ አላት ጥዉር ለልትሐመድ ወራታት ሰርግል ክምሰል ሀለ ተሐበረ። መሕበር መፍርየት ንህብ አቅሊም ምግብ መዓር እብ ዐውል ረኪስ እግል ልትዘቤ ክምሰል ሸቀ ሐበረ። አምሪከ፣ ብሪጣንያ፣ አውስትራልያ ወያባን እት አራዲ ያባን ናይ ሕበር መትለማማድ ዐስከርየት ወደያ። ሱርያ ወኢራን ዕላቀተን እግል ለደቅባ ትፋሀመያ። ርኢስ ውዘራእ ቤንያሚን ነተንያሁ ለልትቃወም አስያላዊ ሰላም ዲብ እስራኤል ገብአ። ሓይሳም ሙተቅብለትና መታብዐትኩም ዲብ ንስኤ፣ አዜ እት ተፋሲል አክባር እግል ንእቴ ቱ። ክል ሰነት ዲብ ዘይድ መጽእ ለህሌት ብቆት ትራፊክ ወመሻክለ እግል ልትከረዕ፣ ክሎም መትናፍዐት ጽርግያ ቃኑን ትራፊክ እግል ለሐሽሞ ወልትደገጎ ዲብ ፖሊስ ኤረትርያ መስኡል ቅስም ፖሊስ ትራፊክ ሌተና ኮሎኔል መሐሪ ንጉሰ ትላከ። ምስል ኤሪና እተ ወደየ መቃበለት፣ ዲብ ሰነት 2022 እብ ደረጀት ወጠን ለሳደፈ 3686 ብቆት ምነ ናይ ሰነት 2021 እብ 50 ምእታይት ክምሰል ወሰከ፣ እብ ሰበቡ ህዬ 49 ነፈር ክምሰል ሞተው፣ ዲብ ማል ህዬ ደማር 38 ሚልዮን ናቅፋ ክምሰል ጀሬት ሸርሐ። ለብቆት 2393 እት አቅሊም ምግብ፣ 395 ዲብ አቅሊም ጋሽ ባርከ፣ 351 ዲብ አቅሊም ግብለት፣ 312 ዲብ አቅሊም ዐንሰበ፣ 241 ዲብ አቅሊም ቅብለት በሐር ቀያሕ፣ 23 ህዬ እት አቅሊም ግብለት በሐር ቀያሕ ለጀረያ ክምሰልተን እንዴ አብርሀ፣ ለግደ ሰበብ ብቆት ኢሀይብ አውለውየት፣ ኢጸቢጥ ገበይከ፣ ኢዐቂብ መሳፈት፣ ግያስ እምበል ገበል፣ ወኢራትዕ አግቡይ ሰወገት ክምሰልቱ አፍሀመ። እብ ኪደት ቃኑን ትራፊክ ለሸከ ዐረባት እበ ከስሴ፣ ሌተና ኮሎኔል መሐሪ፣ ዲብ ሰነት 2022 ዝያድ 127 አልፍ ክምሰል ዐለያ፣ እብ ዓመት 22 ሚልዮን ናቅፋ ቀራመት ክምሰል ዳፍዐያ እንዴ ሐበረ፣ ምስል ናይ ሰነት 2021 ዲብ ልትረኤ ብዝሔ ለትሸከየ ዐረባት ናይ 68.4 ምእታይት ወስክ ክምሰል አርአያ ተፋሲል ሐበረ። እት አቅሊም ምግብ ወቅብለት በሐር ቀያሕ እበ ገብአት መታብዐት፣ ዲበ ምን ቃኑን በረ ላቱ ወራታት እት ሸቅያ ለጸንሐያ፣ 220 መካይን ቤት ናይ ቤት ክምሰል ጸበጠያ፣ ክል ምነን ከ5000 ናቅፋ ወመደት ሰለስ ወሬሕ ዕልበን ክምሰል ትከረ ምነን አብርሀ። እት ደንጎበ ህዬ፣ መአሰሳት መዳርስ ሰወጎት ምን መክሰበን ወኬን መስኡልየት እግል ልርፈዐ፣ ሰዋጌን ህዬ ዓፍየት መካይኖም እብ ዋጅብ እግል ልታብዖ እንዴ አትፋቀደ፣ ለዲብ ወክድ ቦሎ ቅጣዕ ቅያር ውሕስ እቡ ለቀሾ መሻክሉ ክቡድ ክምሰልቱ እንዴ ፈሀመው እግል ልትጀመሎ አትፋቀደ። እት ወርሕ ኖቨምበር ሰነት 2022፣ ዲብ እስብዳልየት ዐዲ ቀይሕ አላት ጥዉር ለገብእ እቱ መርከዝ ፊዝዮትራፒ፣ እግል መትናፍዐት ምን ተዐብ ወከሳር እንዴ አንገፈ ለልትሐመድ ወራታት ሰርግል ክምሰል ሀለ ተሐበረ። መትናፍዐት ዲብ ሀበው ረአይ፣ ለመርከዝ እንዴ ኢልትከሰት አስመረ ገይሶ ክምሰል ዐለው፣ እለ ህዬ አረይ ተዐብ ወከሳር ወድዮም ክምሰል ዐለ እንዴ ሐበረው፣ እትሊ ወክድ እሊ ምን ዓይላቶም እንዴ ኢረይሞ እበ ረኩቡ ለህለው መርዒት ዲብ ዓፍየቶም ዐቦት ክምሰል አምጸአት ሸርሐው። ዲብ እስብዳልየት ዐዲ ቀይሕ መስኡል ክዳማት ፊዝዮትራፒ አሰይድ ተሾመ ተክሌ እተ ሀበየ ሐብሬ፣ ለመርከዝ ለለአትሐዘ አላት ድሉይ እግሉ ሰበት ሀለ፣ ምን ምዴርየት ዐዲ ቀይሕ፣ ጸሮና፣ ሰንዓፌ ወፈሮ እግል ለመጽኦ ሐማይም ክዳማት ለህይብ ክምሰል ሀለ እንዴ ሐበረ፣ መርሀዮ ጋብእ ክም ሀለ አብርሀ። መሕበር መፍርየት ንህብ አቅሊም ምግብ ደማን ለቡ ወጀዶት መዓር እብ ዐውል ረኪስ እግል ልዘቤ እብ መሰባል ልሸቄ ክምሰል ሀለ፣ ሴክሬተር ለመሕበር አሰይድ ገብረሂወት ፋሲል እግል ኤሪና ሐበረ። መሕበሮም እብ መዓወነት ውዛረት ሐርስ ወእዳረት አቅሊም ምግብ ሰነት 2009 ክምሰል ተአሰሳ ለሸርሐ አሰይድ ገብረሂወት፣ እለ ትፈናተ አውካድ ለነዘመዩ ተእሂላት ወብዕድ ደጉፍ፣ እት ሰነት 2016 ሐድ 48 ኩንታል ለዐለ እተይ ሖል፣ እት ሰነት 2022 ምስል ዐቦት ዕልብ አንፋር ለፈርያት እብ ዝያድ 10 ዕጹፍ ክምሰል ዜደ ሸርሐ። እብ አንፋር መሕበር ለልትመለክ ዝያድ 3000 ዘመናይ ወናይ ለመድ ቀፎ እብ መሕበር ህዬ፣ እዳረት እቅሊም ምግብ እት ምዴርየት ሰረጀቀ ለሰምሐቱ እሎም ዝያድ ኦሮ ሄክታር እብ ዓጩይ ለትገለበበት ሰሕዝዓት፣ አዕዳእ ተጃርብ እግል ልትባደሎ ለልትሐመድ ዶር ተአገዴ ክምሰል ህሌት አትአመረ። እት ደንጎበ ህዬ፣ ምን ለትፈናተ አካናት እንደ መጽአ፣ እት ዐዳጋታት ልትዘበ ለህለ መዓር መራቀበት እግል ትግበእ እሉ፣ እት ክሉ አቃሊም ለከድም መሕበር መፍርየት ንህብ ህዬ፣ እት ኦሮ ወጠንያይ መሕበር ለልትከምከም እተ አርደት እግል ትጥፋሕ ትላከ። እት ምዴርየት ገሉጅ እበ ዐለት ዝላም ቅዝር እት ሐድ 89 እልፍ ሄክታር ለትዘረአ አካል ለልትሐመድ እተይ ክምሰል ትረከበ ምኑ ምዲርለ ምዴርየት አሰይድ ደሴ ዘረሚካኤል ሐበረ። እግል ፈዓልየት ለትሰተተ በራምጅ እበ ከስስ እተ ገብአ እጅትማዕ፣ አሰይድ ደሴ፣ እዳረት ምዴርየት ምስል ብዕዳም አጅህዘት ሕኩመት ወሸዐብ እንደ ተዓወነት እበ ሰርገለቱ ካድም፣ እት ሕፍዘት ማይ ወትርበት፣ አከቦት ደራይብ አርድ ወንዋይ፣ ራቀቦት ኢቃኑናይ ወራታት ሐርስ ወተጃረት፣ ብንየት መድረሰት አወላይት ደረጀት ሳንዳሽና ወብዕድ ወራታት ክምሰል ሰርገላ ዋደሐ። እምበል እሊ፣ እት ዕሸሽ ለደርሳ ለዐለያ መዳርስ እግል ልትሓየሳ መግልስ ናያ መባደረት እግል ትትነሰእ፣ ምስል ብዝሔ ሸዐብ ለልትመጣወር ወሱክ ሰብ ምህነት ዓፍየት እግል ልግበእ ትፋቀደ። መሻርከት እብ ተረቶም፣ መጋድዕ ማይ ሲቶ ሽብህ መዲነት ገሉጅ ሕሉል እግል ልትባሰር እሉ፣ ምን ወእስክ ሰነይ ወገሉጅ ርቱብ ክዳማት ወመዋሰላት ሸሪከት ሐራት እግል ልትየመም፣ ብቆት መካይን እግል አንቀሶት መራቀበት እግል ትግበእ፣ ለብዕ ለመልአ አሽራም ህዬ መትሐሰር እግል ልግበእ እግሉ ትፋነው። ሓይሳም ሙተቅብለትነ አክባር ቀበት ዐድ ዲብ እሊ እንደ አትማምነ፣ ዲብ አክባር ካርጅ እግል ንትዐዴ። አምሪካ፣ ብሪጣንያ፣ አውስትራልያ ወያባን እት ዮም 8 ጃንዋሪ እት አራዲ ያባን ናይ ሕበር መትለማማድ ዐስከርየት ወደየ። ለናይ ዐስተር በሐር ወአርድ መትለማማድ መቅደረት ዐስክርየት ናይለ ድወል እግል አትመቃርሖት ክምሰልቱ ልትሸረሕ ምንመ ህለ፣ ናይለ አምሪካ ወሰብ ሽርከተ ሄረር ቻይና እግል ጋብሆት ወድየሁ ለጸንሐ ተሐርካት ዐስከርየት እግል ልግበእ ክምሰል ቀድር መሐልሊን ወግም ለህይቦ። ቻይና፣ እግለ አምሪካ፣ ብሪጣንያ ወአውስትራልያ ደዓም ለፈርመያ እተ እትፋቅየት አምን እብ ደቅብ ክምሰል ቃወመቱ ልትዘከር። አምሪካ ሀለዮተ እት መንጠቀት በህለት እግል ተአድምን፣ ሰብ ሽርከተ ላተን ድወል እብ መጃል ዐስከርየት እግል ልትዳቀበ ሸቀ ክምሰል ጸንሐት ተቃሪር ለአፍህም። ሱርያ ወኢራን ዕላቀተን እት መጃላት ዲፕሎማስየት፣ ስያሰት ወእቅትሳድ እግል ለአደቅባ ትፋሀመያ። ውዘራእ ካርጅየት ክልኢተን ድወል ዮም 9 ጃንዋሪ እተ ወደው ህድግ፣ እብ ፍንቱይ እት አድመኖት አምን መዳፍዐት ወራታት እርሃብ እግል ልትዓወነ ክምሰልቱ አትአመረው። እተ መናሰበት ለውዘራእ ድወል መንጠቀት ምግባይ ምፍጋር ጸሓይ እብ ድግማን ለእቱ ገብእ መትአታታይ ሕጌ እግል ሊደየ እቱ ሕበር እግል ልጋብሀ ትላከው። እት ሱርያ ገብእ ለህላ ናይ ካርጅ መትአታታይ እብ ደቅብ ለትቃወመት ኢራን፣ እግለ ዐድ እት ኩሉ መጃላት ሰዳየት ክምሰል ትወዴ እለ እተ ገብአ ህድግ ሻርሐት ከሌት። ምን ሰነት 2011 እት ሱርያ ገብእ ለህላ ናይ ካርጅ መትአታታይ አግደ አስባብ ኢመስኩበት ወመሻክል ዐስከርየት ጋብእ ክምሰል ህለ ተቃሪር ለሐብር። ናይ አክር ከበር እስራኤል። እት እስራኤል ሐዲስ ሲያሳት ርኢስ ውዘራእ ቢንያሚን ነታንያሁ ለልትቃወም አሴራር ሰላም ገብአ። እተ ሐልፈ አምዔላት ቀሰም ለከረ ርኢስ ውዘራእ ነታንያሁ፣ እት ግንራሪ መውዳዕ ጸሓይ ወሰዖት ማሕደር የሁድ ለትረከብ እተ ሲያሰት ስቱት ክምሰል ሀለ ልትዘከር። ለመሴረት እት ሸዋርዕ መዲነት ተልአቢብ እንደ ፈግረው፣ ለበራምጅ እግል እስራኤል እት ብቆት ለካሪ ክምሰልቱ ሸርሐው። እት ፈዓልየት እግል ኢልውዓልመ ህዬ ልትላከው ህለው። ቀደም እለ፣ መነዘመት ምጅልስ ቅራን፣ እግል እሊ እብ ርኢስ ውዘራእ ናታንያሁ ለትትመረሕ ሕኩመት እስራኤል፣ እፍግርቱ ለህሌት በርናምጅ ክምሰል ትጻገገቱ ልትዘከር። እስራኤል፣ ሊከ ሙጅተመዕ ዐለም እዝን ጽምት እንደ ህበቱ፣ እት ግንራሪ መውዳዕ ጸሓይ ትበንዩ ለህሌት ማሕደሮ ተአርሕቡ ክምሰል ህሌት ልትአመር። ለዐድ እተ ምን ሰነት 1967 እብ ሸፍ እንደ ወረት ለጸብጠቱ አራዲ ፈለስጢን፣ ዝያድ 700 እልፍ መዋጥኒን እት ሕድርት እቱ ክምሰል ህሌት ልትሐበር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ብቆት ትራፊክ እግል ልትከረዕ ሐሸመት ቃኑን ምህም ክምሰልቱ ሌተና ኮሎኔል መሐሪ ንጉሰ ትላከ። ዲብ እስብዳልየት ዐዲ ቀይሕ ዐለት ጥውር ለልትሐመድ ወራታት ሰርግል ክምሰል ሀለ ተሐበረ። መሕበር መፍርየት ንህብ አቅሊም ምግብ መዓር እብ ዐውል ርኪስ እግል ልትዘቤ ክምሰል ሸቄ ሐበረ። አምሪካ፣ ብሪጣንያ፣ አውስትራልያ ወያባን እት አራዲ ያባን ናይ ሕበር መትለማማድ ዐስከርየት ወደያ። ሱርየ ወኢራን ዐላቀተን እግል ለአደቅባ ትፋሀመያ። ርኢስ ውዘራእ በንያሚን ነታንያሁ ለልትቃወም አሴራር ሰላም ዲብ እስራኤል ገብአ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ።